अरे तोर कौन है खरा टाइम मरुचु केमिति कहबी सांग कह मुँह अच्छी कहीदे कौन है तोर कह मोर आउ किछि नाही एटा नुहे मो जीवन लाउ किछि नाही मो मांडू मते धोका दे चली गला कहा पाई बंचीबी मो मांडू मते छाड़ी चली गला छाड़ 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 मो मरिमी छाड़ छाड़ एठी बो सांग अछि कौन पाई सतरे मो सांगटा केते चिंता करूची हे छाड़ बाकी पैसा तो दे की जीवु से सब कथा छाड़ आ कौन है तोर कह ताहले सुनिबा को चाहूचु तबे सुनु एसोलाटा राती बाउनी अबे मूर्ख दिन आसी 8टा बजलानी ए पर्यंत उठिनु ए उठ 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 ओहो याको पारी हबनी मु ठीक जाने याको किस करते हबो अरे बापा बापा तोते के झियो डाकुजी हां हां झियो काई कोडी काई काई झियो काई अबे ओ लज्जा बापा डाकुजी उठी पारुनी झियो कथा सुनला को उठी पडुजु हो जा हला हला तो मामपो एटी बस स्टैंड उठी आइची जानी बुझा जा अबे दूर से ना बोल अबे छाड़ बे नोना नोएगा नहीं सतरे हरिणडा बढ़िया देखा छाड़ो तू मते हेल्प करो ओ भाई झांपी नबा तू मते हेल्प करो हेल्प Excuse me. Thank you. एक्सक्यूज मी हाँ थैंक यू रे कौन चलिबो लाइन मारछो नहीं तार पकोची नंबरटा दियो हौ ताहले नियो 有人。有人。बाहर की लाख क्यों
ହାଏ। ହାଇ। ସିଏ ତ ମୋତେ କହିଛନ୍ତି ଟଙ୍କା ନେଇ ଆସିବାକୁ, ହେଲେ ଏତେ ଟଙ୍କା ଆଣିବି କେଉଁଠୁ? ହଁ, ଆଇଡ଼ିଆ। ହ୍ୟାଲୋ। ହ୍ୟାଲୋ। ହଁ ହଁ ବେବି, କ'ଣ କରୁଛ? ମୋର 10,000 ଟଙ୍କା ନିହାତି ଦରକାର ଥିଲା। ହଠାତ୍ ଏତେ ଟଙ୍କା? ମୋ ବାପାଙ୍କର ଅପରେସନ୍ ହେବ, ନିହାତି ଟଙ୍କା ଦରକାର। ପ୍ଲିଜ୍ ଯେଉଁଠୁ ଆଣିକିନା ଦେବ। ହଉ ସନ୍ଧ୍ୟାବେଳେ ଦେଉଛି। ଓକେ, ଠିକ୍ ଅଛି। ମୁଁ ତାହେଲେ ସନ୍ଧ୍ୟା ବେଳକୁ ଦେଖା କରୁଛି। ହେଲେ ଏତେ ଟଙ୍କା ଆଣିବି କେଉଁଠୁ? ହଁ ୟେସ୍। ହାଏ। ଏଇ ନିଅ 10,000 ଟଙ୍କା। ହେଲେ ଏତେ ଟଙ୍କା ଆଣିଲ କେଉଁଠୁ? ମୋ ବାପାଙ୍କର ଏମ୍ଆଇଟି ବିକି ଦେଇଛି। ଏତେ ଟଙ୍କା ଦେଲି, ଗୋଟେ କିସ୍ ତ ଦିଅ। ହଉ ତାହେଲେ ତୁମେ ଆଖି ବନ୍ଦ କର, ମୁଁ ଦେଉଛି। ଓ ନାଇଁ ସାଙ୍ଗ, ବାପା ମାଆଙ୍କୁ ଛାଡ଼ି ଝିଅ ପଛରେ ପଡ଼ିବା ତୋର ଭୁଲ। ଝିଅମାନଙ୍କୁ ଆଉ କେବେ ବି ବିଶ୍ୱାସ କରିବୁନି, କାରଣ ଏଥିରେ ସବୁ ମାୟା, ଲଭ୍ରେ ସବୁ ବାୟା, ଖୋଲିଯିବ ତ ଛାୟା। ଚାଲ ମଉସାକୁ କ୍ଷମା ମାଗିବୁ, ମଉସା ନିଶ୍ଚିତ ତୋତେ କ୍ଷମା କରିବେ। ତାହେଲେ ତୁ ବି ଚାଲ ମୋ ସାଙ୍ଗରେ, ଚାଲ ଚାଲ। ତାହେଲେ ତୁ ବି ମୋ ସାଙ୍ଗରେ ଚାଲ। ହଉ ଚାଲ। ହଁ ହଁ ଚାଲ। ପୂଜା ଗଛ ଲଗଉଛି ମୁଁ ଆମ ଘର ବାଲିକାଣ୍ଡିରେ। ମଉସା ତୁମେ ମୁତି ଦଉଛ? ନାଇଁ ରେ, ପାଣି ଦଉଛି। ଏବେ କୁଳାଙ୍ଗାରେ ଏତେ ମଜା କାର୍ଡ ଯାଇଲୁ। ବାପା ମୋର ଭୁଲ ହେଇଯାଇଛି। ଥାଉ ଥାଉ, କୁକୁଡ଼ା ବସିଛି ଚାଳରେ, ୱା ୱା ୱା। କୁକୁଡ଼ା ବସିଛି ଚାଳରେ, ତୋ ଭୁଲ ମୋ ବାଳରେ। ଗୋଟେ ବିଲେ ନା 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 ନା, ଗୋଟେ ବିଲେ ଶ୍ୱଶୁରର ସମ୍ପତ୍ତି ଥିଲା, ତା ବି ତୁ ବିକିକି ଖାଇଦେଲୁ। ଆଉ ଚାଲେ ତୁ ସରି ମାଗତେ, ଯା ଘରକୁ କାମ କରିବୁ। ବାପା ଗୋଟେ କଥା କହିଛନ୍ତି, କହୁନୁ। ଆଉ 5,000 ଟଙ୍କା ଦିଅ, ମୋ ସାଙ୍ଗକୁ ଦେବି। ଫେକ୍ ଶଳା ତୋ ମାଆକୁ।